ຂອງວັດບ້ານໂຄກໃຫຍ່ ໄດ້ຈັດຂຶ້ນເປັນສຳຄັນ ຂອງຫຼັກພະພຸດທະສາສະໜາຂອງເຮົາ ເພື່ອໃຫ້ເປັນໂລກ ຢູ່ຈົນພວກເປັນລູກຫຼານຂອງເຮົາ ເອົາໄວ້ ຄືຄຸນງາມຄວາມດີ ແຕ່ລະຜູ້ແຕ່ລະຄົນ ກໍຢາກໄດ້ຄຸນງາມຄວາມດີເໝືອນກັນ ແຕ່ລະຄົນ ເພື່ອໃຫ້ເກີດເປັນບຸນເປັນກຸສົນຢູ່ໃນຈິດໃນໃຈ ຜອນບຸນກໍຈະເກີດຂຶ້ນ ແລ້ວກໍຈະແຜ່ສ່ວນບຸນສ່ວນກຸສົນ. ບາງຄົນກໍຈິດໃຈໂຄ້ງ ຈິດຍັງໄມ່ສູງ. ສະນັ້ນການທີ່ເຮົາມາຕັກບາດທຳບຸນ ຫຼືວ່າການໃຫ້ທານ ແຕ່ເຮົາມາຈິດຈາກໃຈຂອງຕົນເອງ ເຮົາຈະເປັນຜູ້ທີ່ໄດ້ຊື່ວ່າເປັນຜູ້ທີ່ມີ